1362年、2月22日、2003年6月2009年、山东代苗格拉巴牛奶汤姆来一个苗无言第十分人安排那些目标钱嘛的毛维亚里西亚罗新娘那嘛的别到我干嘛程度没加的来人嘛比啥娘不应会的嘎的个马路阿龙训练成立西家巴耶拉训练成立西家园第三年六十三万比来巴耶的毛维亚里亚勒的嘎的个马路一大西的那里一亚训练成立西巴耶拉美瓦族拉山西耶尼苏耶的嘎的个马路地大的不乎国不嘎维维乌曼里可他拉的嘎的个马路地家比巴比诺ဒီစားဖျားပြီးရက်နည်းနည်းလောက်ဆိုရင်အဲ့ဒီရက်ကလည်းရောက်တော့မှာပေါ့မပြတ်မကွက်လွတ်ပေးကြဖို့နဲ့အဲ့ဒီသူကိုဆောင်ရွက်စရာတွေလည်းပြီးခဲ့တဲ့စာမှာဟင်ပြပြီးပါပြီအဲ့ဒါတွေလည်းဆောင်ရွက်နိုင်လာအောင်အဲ့ဒီကဂောဘကဆောင်ရွက်ပေးထားကြဖို့ဖြစ်တယ်ဓမ္မဝိဟာရကတော့မန္တလေးကိုဝါဇူလာဇန်တရက်နေ့လောက်မှာရောက်ပြီးအဲ့ဒီလာပြီးလောက်မှာရန်ကုန်ကိုပြန်มาဖြစ်ပါတယ်တွေကတွေ့ကျင်တဲ့တကားတကမတွေကအဲ့ဒီရက်တွေအတွင်းမှာဓမ္မဝိဟာရီလာတွေ့ကြဖို့ဖြစ်ပါတယ်ဓမ္မဝိဟာရီမန္တလေးလာတဲ့အခါမှာတော့ကျောင်းမှာကျောင်းသားကလေးနှစ်ယောက်ကြံခဲ့ဖို့ရှိပါတယ်၁၀နှစ်နဲ့၁၇နှစ်ကျော်ကျော်၄တန်းနဲ့၅တန်းကျောင်းသားနှစ်ယောက်ပါပဲညမှာတော့ကျောင်းချံဘေးကဦးမျိုးတွေကလာအိတ်ပြီးစောက်ရှောက်ပေးမယ်ပြောတာရထားပါတယ်သူတို့စားရေးအတွက်သူတို့စားရေးအတွက်ထမင်းကိုကြောင်းမှချက်စီပြီးဟင်းကိုတော့တကမတွေကပို့လာရင်စားမပို့လာရင်ဦးမျိုးလူလူအိမ်မှာယူစားဖို့မှာခဲ့ရမှာပါပဲ။မိုးရွာချံကြောင်းကတော့တိုးတက်နေပြီလို့ပြောရမှာပါ။ကြောင်းလေးမှာပေလေးရာကျော်နဲ့တဲ့ရေရင်းအတွင်းတူးဖြစ်ပါရဲ့။အဲ့ဒီကထွက်တဲ့ရေလူအကြီးဆုံးရေလောင်ကြောက်စီပြီး6ခုဆင့်ထားတဲ့ရေကန်ကြီးတဲကိုဆက်နဲ့မောင်းထည့်ပြီးကျောင်းအတွင်းအပြင်ထက်ထက်အောက်ထက်အနှက်ရေပိုက်တွေဆက်တွေပေးထားပါလေ။ကျောင်းရဲ့အပြင်ဘက်လမ်းပေါ်မှာလည်းအဲ့ဒီရေကိုတွေထားတဲ့ပိုက်ကောင်းနှစ်ခုနဲ့တလန်းလုံးကလူရေကိုလည်းခတ်ယူတုံးဆွဲခွင့်ပေးထားပါလေ။ဒါကိုဦးရေချူတို့စုစုဝင်ပန်းမှုတွေဖက်နက်လုပ်ငန်းပိုင်ရှင်တို့ကလုပ်ကြတာပါပဲ။ပြီးတော့လည်းသူတို့ပဲကျောင်းအောက်ထက်ကိုကွန်ကရစ်ခင်းပြီးပုံနေရန်တက်တာလေးလုပ်ကြပါတယ်။အဲ့ဒီတည်းမှာဦးရေချူမိခင်ပေါအောင်ကြီးနဲ့ဂောဘကကတသိန်းခွဲစီလောက်ထည့်ဝင်ကြသေးတဲ့ပုံရှိပါတယ်။အဲ့ဒါလည်းအခုတကားလေးပေါက်တက်နေကြပါပြီ။အဝင်တကားအစ်စ်နှစ်ပေါက်ကတော့ဆော့ဆော့ပဲတက်ပြီးနေပြီဖြစ်ပါတယ်။ကျောင်းကလေးကလည်းတော်တော်လုံးလုံးချုံချုံနဲ့ခိုင်ခိုင်ခန့်ခန့်ကလေးဖြစ်သွားတာမို့ဝမ်းသာကြည်မှုဖြစ်ရပါတယ်။လမ်းလေးကလူတွေမိုးနဲ့နေနှောင်းတွေမှာကံရည်ညံ့ညံ့တွေတုံးရတဲ့ဘေးကလွမြောက်သွားလို့လေဓမ္မဝိဟာရီအတိုင်းမသိဝမ်းသာရပါတယ်။ကျောင်းကျောင်းကဒါလောက်ပါပဲတရားစီကတ်တင်ရာကျောင်းနည်းနည်းပါပါဆက်ပြောရပါမယ်အခုကျောင်းပြီးကကက်လျက်ချံမှာရောက်လာတဲ့မြမအဟာရတက်เสียဆေးเสียဥစ္စံမောင်စုသူကသူ့အဖော်တွေနဲ့အတူတရားနာတာကိုလုပ်ကြပါတယ်သူ့အဖော်တွေ50ယောက်ထဲကတချို့ကတော့ဒီတရားကိုသူတို့ဥတရားဖြစ်မှတ်ယူကြပုံပါပဲအထူးသဖြင့်ဆရာဥစ္စံမောင်ကတော့အားပြည့်အင်းဒီစိတ်ကနေပါတယ်ဆရာဥစ္စံမောင်ကလည်းတရားရည်ပြည့်ဝပြီးသူဆိုတော့တယောက်ဆိုတယောက်အကျိုးရောက်မဲ့သူအဖြစ်သိမြင်ပါတယ်နောက်တူဦးကတော့မန္တလေး33လမ်းကဥက္ကူဦးပါသူလည်းဓမ္မဝိဟာရီတို့ထံလာရောက်တရားနာသဘောကျသွားတာတွေ့ရပါတယ်နောက်အင်းဝပန်ကလက်ထောက်မန်နေဂျာဦးကျော်ဟန်လည်းဒီတရားနာယူရတဲ့ပင်မအချက်ကိုသိမြင်သွားသူဖြစ်တာတွေ့ရပါတယ်သူကဧပြီလကလေးကလာပြီးတရားနာပါလေ။ဦးကျော်စိုးရင်စမ်းချောင်းရဲ့မိဘနှစ်ပါးလဲကျောင်းရောက်လာတရားနာယူကြ။တရားနာယူကြပါလေ။ရွှေပောက်ကံကတကမရောကြည်သိန်းတယောက်လဲနှစ်ကြိမ်အထိတရားနာလာပါပြီ။ရေနေကဥတည်ယူလဲနှစ်ကြိမ်လောက်အထိမိုးပြာချံကျောင်းကိုရောက်လာပါလေ။တောင်ကူကဦးကျော်လထံမှအလူငွေ5000ပါတာလဲယူလာပါလေ။သူကလဲ5000လှူသွားပါလေ။ရန်ကုန်တကားတကမတွေကတော့စော်ဩမှုတစ်ခုအဖြစ်အတန်တတန်ထုတ်ပေးထားပါတယ်။ပစ္စုပန်ကမ္မဝါဒဥဒ္ဒဘာသာတရားဓမ္မတွေဟာလူတွေမှာငတ်မွနေကြတယ်။ဒါကဝလင်အောင်ကျွေးနိုင်မှုလက်ဟာတရားဓမ္မတွေမဟုတ်ကြဘူး။
အမှုပညာရှင်တွေပဲဖြစ်တယ်။အမှုပညာရှင်တွေစီဒီတရားတသနာတကားပွင့်အောင်ဥတည်ချက်ထားကြဖို့လိုပါပဲ။ငွေကတရားတကမလို့လေဒီအတန်ကြားကြရမှာဖြစ်ပါတယ်။လူတွေမှာဒါငက်နေသမျှအမျိုးမျိုးစင်းရဲကမထွက်နိုင်ဖြစ်ကြမှာပါ။ကြံတဲ့စာမျက်နှာစာနဲ့စာမျက်နှာတရားကြောင်းဆက်ရေးလိုက်မယ်။ဒီတစ်ပတ်ပေးစာရဲ့တရားဓမ္မညွှန်ပြချက်အဖြစ်နဲ့အနတ္တဖြစ်တဲ့ဓမ္မတွေကိုအနတ္တအဖြစ်အပေါ်လွင်အပြည့်ပြည့်စုံရှုမြင်နိုင်မှုကိုရေးလိုက်ရမှာပါ။ရေးလိုက်ရမှာပဲ။ဇာဟုတကာတကမတို့ကပြောတဲ့အတိုင်းနားလည်နိုင်ကြအောင်အားထုတ်ဖတ်မှတ်ဆင်ခြင်ပေးကြစီခြင်းပါတယ်။ဘုဒ္ဓဘုရားဟာဘုဒ္ဓဘုရားအဖြစ်ပွင့်ထွက်သွားတာကလူလောကလူတွေနဲ့လမ်းခွဲသွားတာပါပဲ။လူလောကရဲ့အတိအမြင်တွေကိုကျော်လွန်သွားတဲ့အတိအမြင်ကြီးပွင့်ပေါက်သွားခံရမှုကဘုဒ္ဓဘုရားအဖြစ်ရောက်စေတာပါပဲ။ဘုဒ္ဓဘုရားရဲ့အဖြစ်ဟာလူရဲ့အဖြစ်မဟုတ်ပါဘူး။ဘုဒ္ဓဘုရားတည်သွားခဲ့တဲ့အတိရဲ့အဖြစ်ဖြစ်ပါတယ်။ပုဂ္ဂိုလ်မှနဲ့ကြည့်ရင်ဒီလိုမြင်ရပါမယ်။အလုတ္တမလေတ္တမရေသာစစ်သားဝင်ကြီးဝင်ကြီးချုပ်တမရအစစပါပဲ။သူတို့ဟာလူအဖြစ်ရဲ့နာမည်တွေမဟုတ်ကြဘဲလူကလုတဲ့အလုတ်ကြောင့်ဖြစ်တဲ့အဖြစ်ရဲ့နာမည်တွေပါ။အလုတ်ကြောင့်ဖြစ်တဲ့နာမည်ဖြစ်လို့အလုတ်နာမည်လို့မှတ်ရပါမယ်။လေသမားအလုတ်သမားဆိုတာလေလုတ်တာအလုတ်လုတ်တာကြောင့်ဖြစ်တဲ့နာမည်မျိုးမဟုတ်ပါလား။ဒါချင်ရှားပါရော့မယ်။ဘုဒ္ဓဘုရားလည်းဒီလိုပဲအလုတ်ကြောင့်ဖြစ်တဲ့နာမည်ပဲ။ဘုဒ္ဓဘုရားဟာလူဖြစ်ရဲ့နာမည်မဟုတ်ကြောင်းရှင်းပြနေတာပါ။ဘုဒ္ဓဘုရားရဲ့အလုတ်ဟာလူလောကကိုအရိယာဖြစ်စေတာဖြစ်ပါလေ။လူကိုအရိယာဖြစ်အောင်လုပ်တဲ့အတိကိုသူရရှိထားပါလေ။သူရရှိထားတဲ့အရိယဖြစ်စေတဲ့အဲ့ဒီအတိဟာရှိကလူတွေသိနေကြပြီးသားအတိမဟုတ်ပါဘူးအဲ့ဒီအတိကိုဘယ်သူမှကြည်ပြက်အောင်မဖြတ်နိုင်ကြပါဘူးအဲ့ဒီအတိတရားဟာလူလောကအတွက်လူအတိဖြစ်အောင်မွေးဖွားပေးနိုင်တဲ့အတိအတုံးဝင်တာလည်းဖြစ်ပါတယ်အဲ့ဒီအတိကိုလူကစောင့်ရင်းဖို့လည်းအခက်အခဲမရှိပါဘူးဒါကြောင့်အဲ့ဒီအတိရသူကိုဘုရားဖြစ်သူလို့အတိအမှတ်ပြုရတာပါဘုဒ္ဓဗျာသိတဲ့အရိယဖြစ်စီတဲ့အတိဟာဘယ်လိုအတိလဲအဲ့ဒီအတိဟာဘယ်လောက်ထူးခြားတဲ့အတိဖြစ်ပါသလဲအရိယဖြစ်စီတဲ့အတိဟာလူဟုတ်တဲ့လူကိုသိတဲ့အတိဖြစ်ပါတယ်အဲ့ဒီအတိဟာဘယ်လောက်ထူးခြားသလဲဆိုတာကတော့ဒီလောကလုံးကလူတွေဟာအဲ့ဒီအတိကိုဘယ်သူမှမသိကြတဲ့အတိဖြစ်ပါတယ်လောကမှာလူတွေအားလုံးဟာလူရှိတာကိုသိကြပါတယ်နောက်တစ်မျိုးလဲလူတွေသိကြတာရှိပါတယ်လူစိတ်ဖြာကြည့်ပြီးလူထဲမှာပါဝင်တဲ့ရုပ်တက်နံတက်တရရက်ကိုတွေ့သူဟာလူဟာတကယ်ရှိမဟုတ်ဘူးရုပ်တက်နံတက်ပဲဟုတ်ရှိတယ်လို့ရောင်းမြန်သည့်သူဖြစ်ပါတယ်။ဒီထက်သည့်သူတယောက်ရှိပါသေးတယ်။အဲ့ဒါကရုပ်တက်နံတက်ကိုခြေပြတ်သွားတဲ့နေရာပဲရှိတယ်လို့သိသူပါမယ်။ဒီသူတွေဟာလူအရှိသည့်သူနဲ့လူမရှိသည့်သူလို့ဖြစ်ပါတယ်။ဒါလောကမှာရှိမြတ်လူတွေအားလုံးရဲ့လောကအမြင်မျိုးပဲဖြစ်ပါတယ်။လောကလူတွေရဲ့ဒီလောကအမြင်တွေဟာလူတွေရဲ့တဦးနဲ့တဦးဆက်ဆံရေးမှာမှန်ကန်ပြည့်ပြည့်တဲ့ဆက်ဆံရေးကိုအထောက်အကူမပြုပါဘူး။ဒီလိုဖြစ်ပေမဲ့မလူလားအပ်တဲ့ဆက်ဆံရေးနဲ့ဆက်ဆံခံရသူတွေဟာတော်တယ်လို့ပဲပြန်ဆက်ဆံပေးနေကြရပါတယ်။ဒီလိုဆက်ဆံလို့ပြည့်ပြည့်ကောင်းမွန်တဲ့ဆက်ဆံရေးတော့မဖြစ်ပါဘူး။ဒီလိုမငြင်းချမ်းမလွတ်မြောက်ကြဘူးလို့တော်တယ်လို့ပြန်ဆက်ဆံနေဆိုတာကခံနိုင်တယ်လို့ခံမခံနိုင်ပြန်ချမချနိုင်ကနိုင်ငံတော်ယုံတက်မတက်နိုင်ကထွက်ပြေးမပြေးနိုင်ကငုံခံဒီလိုတိုက်ခိုက်တဲ့ဆက်ဆံရေးကြီးနဲ့ပဲလောကလူတွေကလောင်ကျွမ်းခံသွားကြရပါတယ်လောကလူတွေမှာလူမြောက်ငြိမ်းချမ်းတဲ့ဆက်ဆံရေးရှိပါဘူးနိုင်ရစားဆက်ဆံရေးပဲရှိပါတယ်ဒီဆက်ဆံရေးကိုမကြီးမွေးကြလို့တော့မဟုတ်ပါဘူးဒီဆက်ဆံရေးကိုလွန်မြောက်တဲ့ဆက်ဆံရေးဖြစ်စေနိုင်တဲ့လောကအမြင်မမြင်နိုင်ကြလို့ပဲဖြစ်ပါတယ်ကိုပစ္စည်းသူပစ္စည်းဒါတွေမပေးဘဲနဲ့ယူသူတို့ခိုးလို့မြင်တာဟာအမှန်မြင်တာဖြစ်တယ်မဟုတ်ပါလားကိုကိုသူ့ကိုလိမ်လည်လှည့်ပြားနေသူလူလေလို့မြင်တာလည်းမှန်တယ်မဟုတ်ပါလားဒီမှန်ကိုတလောကလုံးကဥညွတ်ကြရတယ်ကိုလည်းညွတ်တယ်ကိုမိဘလည်းညွတ်တယ်ဘိုးဘွားနဲ့ဆရာသမားဆက်ဆက်လည်းဒါအမှန်ပဲလို့ခံယူညွတ်ဆိုင်ခဲ့ကြတာပဲကမ္ဘာနိုင်နိုင်ငံကလူတွေလည်းဒါကိုညွတ်ကြရတာပဲနိုင်ငံတွေရဲ့တရားဌာနလက်အောက်ကတရားရုံးဆိုတာတွေအထိဒါအမှန်လို့သတ်မှတ်နေကြရတာပဲတလောကလုံးလေးပေါ့နောက်လဲရှိသေးတယ်ပုဂ္ဂိုလ်တို့အမြင်နဲ့ပုဂ္ဂိုလ်နဲ့အမြင်ဒီအမြင်တွေနဲ့လုပ်တဲ့ဒါနသီလဘာဝနာ
Adi lungan ni ga, naya ga sesan ini, sesan ni dah ni, sesan kaya lah ga. Lumiau ni cangang kudu kamu cete lu teloka lunga ada kaya jawab. Adi kamu kudu lewu, biu saudi kuamya dumi ha, kamu kudu seni cete, dimi ha teloka lunga mene loka ni cete mpa la. กูเลี้ยงเนี่ยกูมีบ้าบัวเสียดมาเสสเนี่ยในงานที่อายุมีก็ที่ที่ลุงเนี่ยพบปะละที่รอที่เนี่ยเนี่ยโลกาลูดาอาลุงเนี่ยโลกาอันนี้บ่ไอ้เด็กสาวคุณพ่อที่เนี่ยเนี่ยบูดาพี่อาฮะไอ้โลกาลูดาเรียโลกาอันนี้เนี่ยเพียงเพียงเส้นเจเนี่ยโลกาอันนี้มีดูพี่ปะบูดาพี่อาฮะโลกาลูดาเรียเนี่ยเนี่ยตะคุลูเลี้ยเนี่ยกางหูกูดูเส้นเนี่ยลุ มีขยันดูวิหารแต่ก็ตะคุ่มอยู่ในกองผู้ดูเสียงไม่จะวุ่นวายเปลี่ยวไปเลยบุตรพี่ยังดีสักอาวุธที่ไม่บุตรพ่อตาวันนี้จะวุ่นวายวุ่นวายกับการเกิดมารู้ว่าเปลี่ยวเลยแต่ที่เอาพันแม่จ้าจีจีมาตะคุ่มอยู่แล้วก็ลุยมีขยันเรื่องดูฮะคุ้มอยู่ไม่ลงไหนมาไม่ลุกจากผู้ลุสุนีวาเลยดูเลยเนี่ยกูดูเสียงลุยมีขยันดูวิเลติลุวาเลย ในเนี่ยลุงเนี่ยกูดูลุงเป็นลุงไหนยาวลุงไหนยาวสูงเนี่ยที่ลุงเนี่ยลุงดาวดูได้ไหมเนี่ยใจลุงเปลี่ยวใจเสียสิบาทลุงได้เนี่ยใจสูงเลยไอ้ลุงเนี่ยลุงยาวปานเนี่ยเนี่ยนาเบียมาบ้างเนี่ยสิเนี่ยแต่เนี่ยนาลุงเป็นพี่มาบ้างเนี่ยสิเนี่ยเนี่ยนาก็วิ่งเนี่ยเนี่ยไอ้ลุงเนี่ยนาเป็นสูงดีด้วยเลยโอ้โหเนี่ยเนี่ยนาก็เตียงเนี่ยไอ้ลุงเนี่ยนาเลยวิบันตัวเช่นเนี่ยเนี่ยนาก็ ได้ที่เนี่ยไหมที่เนี่ยต้องรู้ลงไหมแม่เนี่ยเจ้าเนี่ยพี่นี่เด็กด้วยวิปลาตาที่นี่จ้าเลยสิ่งเดียวสิ่งเดียววิปลาตาที่เนี่ยวิปลาตาได้ที่วิปลาตาหรือเปล่าดูเรื่องจ้าเรื่องลูกเนี่ยนาเรียเจ้าเนี่ยวิปลาตาที่นี่สุราไม่ปล่อยรู้ลูกมีการเปลี่ยวเสียสิ่งการปล่อยรู้จีจ้าอย่างไหม ดูคนดูเล่นดูกางมือดูเทียนอันนี้ดูคนดูเล่นดูกางมือเล่นดูขันจี้อะไรไหมสิ่งที่จะมองเห็นได้ดูเลยดูอะไรไม่รู้ไหนนะตัวยามาบ้างสิ่งที่จะหาดูเข้าไปสิ่งที่จะหาดูมาสวยก็ได้ยอดอะไรไม่รู้เนี่ยแม่แม่ไปปิดไปตีโลกคนมือสูงเนี่ยกางมือถือดีหาดูโลกเป็นสิ่งที่เข้าใจได้แน่เว้นเด แม่เว้นเดียวสูบอยู่จัดวิหารแม่เว้นเดียพี่เด็กลุงเนี่ยมันจะสั่งดูว่าเว้ยแม่เว้นเดียมาบุกเกตเนี่ยก็ลุงพูดกับลูกตะคุ่มสวยขยันดูมันก็ได้สิ่งที่จะก็ลุงพูดเปล่าสิ่งที่จะหาลุงมาพิจารณาดูเรื่องพูดกูละเทม้าบ่ใช่ไหมสั่นเนี่ยสับเปลี่ยนดูว่าเว้ยสับเปลี่ยนหาสั่งพูดเปล่าเล็บลุงลุงนี่ด่ากันมาสับบ่ที่เราไม่พูดดูสูบสักก็จะขยันเลยยังรับพี่ป่ะ ถ้าจะสิ่งที่จะไม่ใช่ดราม่าลูกว่าสิ่งที่จะพิจารณาอยู่ลูกว่าสิ่งที่จะเหตุขยันดูเวทีไปสิ่งที่จะลูกว่าลูกดำหูฟูสูรุราวะที่ลูกสูรีลูกมาสิ่งที่จะก็ปัจจุบันได้ไม่บุษย์ไปสิ่งที่จะหายินท่าเดสุยาเดลุงจูจูขันจ้าทายาเจเปียวเปียขยันลูกนิมที่ขยันดับจุดเดสรามรณะพิกาเป้าบัวลูกเปียบยาเดสิ่งที่จะว่าเว ดีเห็นท่าละฮะเลยลูกมาพี่ลูกลูกก็ลูกดำไม่เที่ยวลูกว่าเลยลูกจูจูลูกเห็นดีลูกมาพี่ป่าวถ้าลูกลูกได้เห็นท่าละวะลูกจูจูลูกเตะสุราละรู้คู่ลูกเลี้ยงลูกเนี่ยกูดูเก้ามือว่าเลยลูกจูเห็นท่ามือสิ่งที่จะพี่มึงดีต้องเจ้าฮะตะคุ่มทักษะดีนะตะคุ่มพี่ไอ้ที่ทักษะเดียตะคุ่มเลี้ยงตะคุ่มทักษะดีมาพี่อะไรพี่ตีรอดีพี่ดีมาลูกเป็นมาป่าโรดเลย ที่พี่ดูเนี่ยเลือดเดียร์ลุงเขาเดือดเลือดเลือดเดียร์พี่ตะโกนลุงเลี้ยงกางหูกูดูเสียงดีเมียนุยาเบี้ยวเมียนแหละมาอยู่พี่ไปบุตรพี่ไอ้เรียพี่ยาวสีเมียฮะลุงจูบุเนี่ยลุงจูจูพี่ป้าเนี่ยยินท่าจีนุยาลุงเรียนเขาจะลุงลุกมือเรียนเขาจะลุงเมียนจะตัวไว้แต่การกันมาลุงเรียพี่ยาวจะเอาพยายามเมียนจะเรียนเมียนตัวจะเอาช่างเมียนจะบ้าจี ทำไมวิหารีสุญญานะทางตรงนี้จะเสงาดูนิตรินจุลลาบิเสยเสละนัทธังโตเต้าจานิ
ဒါကဓမ္မရုရှင်လန်းချမ်းမြေရှိကြပါရဲ့လားဓမ္မဝိယာရီရှင်လန်းချမ်းမြေမြေဒီစာကိုရေးပို့လိုက်ပါတယ်ဓမ္မရုအာရုရှင်လန်းချမ်းမြေကြောင့်ဓမ္မဝိယာရီစံနာမောင်ဖြစ်ပါတယ်တတိယဝါလာကျလာပြီပေါ့ဓမ္မဝိယာရီနဲ့တိနေပဲမန္တလေးကိုတွားရောက်မှာဖြစ်ပါတယ်အထက်မြန်မာဒီမှာရှိကြတဲ့ဒကာဓမ္မရုနဲ့တွေ့ဆုံွေးရဖို့ပေါ့အကြောင်းမှာတော့တလေးနဲ့ရောက်ကြံခဲ့ကြမှာပါ ငါရန်ရောက်နေတဲ့ចောင်းသားလဲအလုတ်ဖြစ်သွားအောင်အင်္ဂလိပ်စာညံ့နေကြတာကတက်လာဖို့သူတို့ပြထန်းအင်္ဂလိပ်စာကုံအောင်သင်ပေးဖို့မောင်စိုးကိုမှာခဲ့ရတယ်လူကြီးတွေလည်းမပြတ်စောင့်ရှောက်ကြရမှာပါဒီတရင်ကျုပ်ခံကြီးမှာဥဆန်လေးနဲ့ညီကိုနှစ်ယောက်တို့ကားလိုင်စင်လုပ်ရင်းចောင်းမှာတပတ်လောက်နေကြတယ်နောက်ပြီးចောင်းသားမောင်တန်းနိုင်ရဲ့အမိနဲ့အဖိုးလည်းတားကိုလာတွေ့ကြတယ် ဥထွန်းရင်နဲ့တမီမင်းကြီးတို့လည်းဥထွန်းရင်ရန်ကိုရောက်ခိုင်မှာခဏလာတွေ့ကြတယ်။ပေးစာဖြစ်နေတော့ဥဆန်မောင်အောင်ငန်စီကစာရတယ်။တတိယနေ့ကျောင်းဘာသာတရားဝတ်ဒီမပြတ်ဖြစ်နေကြောင်းသိရလို့ဝမ်းသာရတယ်။ဆောင်းဝန်ကြီးကအေရှိလူကိုလှုပ်ရှားကြရတာကြောင့်လာရောက်မတွေ့နိုင်ကြောင်းလည်းပါပါတယ်။လူဟာတစ်ပင်မဟုတ်တော့ရွှေလျားသွားလာတာမပြတ်သိအောင်ပြောရပါမယ်။ တရားတလဲဆိုတယ်ဖြစ်ဖြစ်အပြင်ကိုထွက်ပြီးအာနာမိလာမှုပြုကြတဲ့နဲ့ပြောရပါမယ်။တရားဓမ္မတွေလည်းဆက်လက်လေ့လာနိုင်ကြပါစေလဲစုမုံပြုရပါမယ်။ဒီအောင်းလံပေါင်းတဲ့အဲ့ဒီဒေတာလူကြီးနဲ့ဆက်ပြက်နေပါတယ်။ဒီလိုဖြစ်တာတရားဓမ္မအတွက်ကောင်းမွန်တဲ့အနေမှာမရှိဘူးဆိုပြီးစိတ်မချမ်းမသာဖြစ်ရပါတယ်။ဓမ္မဝိယာရီကလည်းမသွားနိုင်နဲ့ဆိုတော့ဘာမှမတတ်နိုင်ပါဘူး။ဓမ္မဝိယာရ
ဖို့ပြောရမှာပါပဲမဆက်မိရင်တော့အဆက်ပြတ်သွားမှာဖြစ်ပါတယ်နေကဒကာမတွေဓမ္မဝိယာရီတို့ ਨੇ အဆက်မပြတ်စင်ကြပါဘူးဓမ္မဝိယာရီတို့ကဒကာမပေါများသူဖြစ်ခြင်းကိုပြောတာမဟုတ်ပါဘူးဓမ္မဝိယာရီတို့စီကစီးစင်းလာမယ်အရိယာတစ္ဆာယတ္တယီမီတောက်သုံးခွင့်ရပြီအရိယာအဖြစ်လို့ဆိုရတဲ့ဘဝမုံလေးတိဆောက်နိုင်စေခြင်းလို့ပါပဲဒါကလည်းနေခြင်းပြီးတိဆောက်လို့ရတာမဟုတ်တော့ဓမ္မဝိယာရီတို့ ਨੇ ဆက်ဆက်စီးခြင်းတာပါပဲဓမ္မဝိယာရီတို့နဲ့ဆက်ဆက်ဖို့တန်ဖိုးဟာအခမဲ့လောက်လို့ပြောရမှာပါပဲ။အရိယာအဖြစ်လောက်လောက်လာလာရရှိနေတန်ဖိုးမဖြစ်နိုင်စရာဖြစ်ပါမယ်။ဘုရားအရိယာအဖြစ်မရမချင်းလူတန်ဖိုးအမှန်ကိုမသိကြပါဘူး။ဒီလိုလူတန်ဖိုးမသိပဲလူလုံးရတာဟာမတည်ငြိမ်နိုင်ပါဘူး။နှစ်ခါပြန်တယ်လို့နှိမ့်တုံမြင့်တုံနဲ့လောကရန်ကြီးအောက်အရောက်ခံရမှုရှိပါတယ်။ဒီလိုလူဟာအရှုံးနဲ့လက်မှိုင်ချပြီးဘဝနာကြရပါတယ်။ဒါလူဓမ္မတာပဲသဘောထားပြီးဒါနဲ့ပဲချိန်နဲ့ကြရဆိုရင်တော့ပြီးတာပါပဲ။ဘဝအရှုံးကိုလူခြင်းမှုလူရဲ့လူဖြစ်နေရတဲ့အခိုင်မှာအင်းငင်းကြည်တာနေလို့လေဆိုရင်တော့ဖျားညွန်ပြခဲ့တဲ့အရိယတစ္ဆာဟာတခုလေးဖြစ်တဲ့အာပြုစရာဖြစ်မှာပါ။ပညာရေးစီးပွားရေးကျန်းမာရေးအဆဆရာလူတမိုင်းတစ်လျှောက်လုံးအာပြုလာခဲ့တာပါ။ဒါရီယာအာပြုသူကိုအစဉ်ပြေတလောက်ပြေစီတာတွေ့ရပြီမဲ့ဒါရီကလူရူသားသူဖြစ်အောင်တိဆောက်မပေးနိုင်ပါဘူး။ဒါကြောင့်ရူသားမှုနဲ့သာတိဆောက်နိုင်တဲ့ငြိမ်းချမ်းမှုဖြစ်ဖို့ဒါရီဟာအာမံခံနိုင်ပါဘူး။ဖျားညွန်ပြခဲ့တဲ့အရိယတရားဟာလူမှာအလိုအဆုံးဖြစ်တဲ့ရူသားသူဖြစ်ကိုပြည်ပြင်းတိကျအောင်တိဆောက်ပေးတဲ့အရာဖြစ်ပါတယ်။ဘုရားအဲ့ဒီယူသားမှုမရှိလေတခြားဘာတွေပဲရှိပါသည်ပညာရေးစီးပွားရေးကျန်းမာရေးအဆအဆအရေးကြီးပေါ့အဲ့ဓာတွေကအဲ့ဒီလူကိုပုံမမငြိမ်းချမ်းမှုထောက်ပြမှာပဲဖြစ်ပါတယ်ဒါတွေရှိပြီးငြိမ်းချမ်းနေကြသူတွေအထိုက်လျောက်ရှိတာတွေ့နိုင်ပါတယ်ဒီတော့ဒါတွေရှိလို့ငြိမ်းချမ်းတာလို့အထင်မှားနေတာဖြစ်ရတာပေါ့တကယ်တော့အဲ့ဒီသူမှာမတိငုံနာနဲ့တည်ရှိနေတဲ့ယူသားမှုကလေးသာကြွေပြောက်ကြည့်ပါသူငင်းချမ်းမှုကလည်းကြက်ပြောက်နှက်ပြောက်ဖြစ်သွားခံရတာတွေ့ရမှာမလွယ်ဖြစ်ပါလေ။ဒီလိုဖြစ်ပေမဲ့လူရဲ့အောင်မြင်ငင်းချမ်းမှုအရင်းမြစ်ဟာရူသားမှုလူလူတွေမမှတ်ယူနိုင်ဖြစ်နေကြပါလေ။ပညာရေးစီးပွားရေးဆက်စပ်တွေကိုအထုလိုက်စားနေရလို့ပါပဲ။အဲ့ဒီပညာရေးစီးပွားရေးဆက်စပ်တွေကပဲလူငင်းချမ်းမှုဖြစ်ပွားအောင်ဆောင်ကျန်းစမ်းဆောင်နိုင်တဲ့အရာလို့မှတ်ယူထားကြလို့ပါပဲ။ဒီအသည့်တွေကလက်တွေ့လက်တွေကပေးတဲ့အသည့်ဖြစ်နေတော့ဒါပဲမှတ်ယူကြတာဖြစ်ပါတယ်။ဖျားမပွင့်ရင်စေးကလည်းဒီလိုပဲ
ဖျားပွင့်လိုက်ကလေးမှာတော့ဖျားကဒါရင်ပုတ်ဘူးလို့အစုအမှတ်တွေဖွဲ့ပြီးညွန်ပြခဲ့ပါတယ်။ဒါပေမဲ့ဘလောက်မှကြာကြာမခံပဲဖျားညွန်ပြချက်ပျောက်ပြက်ပြီးဒုံရင်းနဲ့ပြန်ရောက်သွားခံရပါတယ်။ဒီလိုဖျားညွန်ပြချက်ဟာလူရိုးသားအောင်တိဆောက်ဖို့လို့ဆိုတဲ့နေရာကနေနောင်ဘဝကောင်းစားဖို့နဲ့နောင်ဘဝမဖြစ်ဖို့ဆိုတာကြီးအထူးစိတ်တစားဆန်သွားခံရတာပဲ။ဓမ္မဝိဟာရီတို့ရဲ့တက္ကမတွေကိုဒီစိတ်ကြရေစီးချောင်းကြီးတဲ့မျိုးမီတာဆယ်ထုတ်ပြီးဖျားစီးကြရတာရဲ့ပင်မအကြောင်းကြီးဟာကိုယ့်ကိုယ်ကိုရိုးသားမှုတိဆောက်နိုင်မှုပဲရောက်ကြဖို့ပါပဲ။ပညာရေးကိုတက္ကမတွေမလိုက်စားရဘူးမဟုတ်ပါဘူး။လိုက်စားစီးဖို့ရမှာနေပါပဲ။အဲ့ဒါတွေထက်လက်ဦးလိုက်စားစီးဖို့ရမှာကရိုးသားမှုကိုတိဆောက်ပေးတဲ့အရိယတစ္ဆာတရားဓမ္မအသည့်ဖြစ်ပါတယ်။ပညာရေးစီးပွားရေးအဆအဆအရေးကြီးခက်ခက်ခဲခဲတိဆောက်နေရတဲ့အတွက်ရိုးသားမှုအပြတ်ပြားခံရတယ်ဆိုတာလုံးဝအဖြစ်ခံလို့မဟုတ်ပါဘူး။ရိုးသားမှုအပြတ်ခံမှပညာရေးစီးပွားရေးအဆအဆတွေအောင်မြင်မယ်ဆိုရင်မအောင်မြင်ချင်နေပါသေးရိုးသားမှုတော့အထည်အပအပေါင်းရှာမခံရဘူးလို့အပ်ပါလေ။ပညာရေးစီးပွားရေးအဆအဆတွေအရှုံးခံရတာဟာတပြန်လောက်ပဲဖြစ်ပါမယ်။ရိုးသားမှုအဆုံးရှုံးခံရတာဟာထာဝရဖြစ်ပါတယ်။ဘုရားပြောရရင်နေနဲ့နေပေါ်တင်လာတဲ့ပစ္စည်းလိုပါပဲနေနဲ့နေဆိုရင်နေပေါ်တင်လာတဲ့ပစ္စည်းစွန့်ပြရမှာပါနေနဲ့ခံပြီးနေပေါ်ကပစ္စည်းစောင့်ရှောက်လို့မဖြစ်လို့ပဲလူမိဘတွေကမွေးပေးလိုက်ပြီမဲ့ယူသားမှုတော့မိဘတွေကမွေးပေးလို့မရပါဘူးမယူသားမှုလည်းတည်လို့ပဲမိဘတွေကမွေးမပေးနိုင်ပါဘူးလူဟာထင်ရမြင်ရကောင်းလို့ရရကိုပြုလို့ပြောဆိုရင်နေထိုင်ရင်းနဲ့ပဲယူသားမှုလည်းဖြစ်ဖြစ်မယူသားမှုလည်းဖြစ်ဖြစ်အကြောင်းတင်တယ်လို့ဝင်အသွားခံရမယ်ယူသားသူမယူသားသူဖြစ်ကြရတော့တာပါပဲစနစ်တကျတိဆောက်ထားတာမဟုတ်ဘူးအဲ့ဒီအဖြစ်ကလည်းခြားခြားလှည့်နေမှာပါမယူသားသူဖြစ်ပြီးလည်းကျေပြီးသွားတဲ့အပေါက်လိုပဲအလိုလိုကျင်းတာမဖြစ်နိုင်တော့ပါဘူးဒါကိုဘယ်သူမှလုံးမပေးနိုင်ရတာကနေဖျားရှင်ကဒါကိုလုတ်ပေးနိုင်တဲ့ညွှန်ကြားသူဖြစ်ပါတယ်မယူယူသားအောင်လုတ်ပေးသူလုတ်ပေးမှုညွှန်ပြသူတော့ဘုရားထူကြတဲ့အမှုရာဟာယူတာမှုပဲ။ဘုရားယူတာမှုနဲ့တော့ပြီဆိုရင်သူ့ဖြစ်မပြီးသားတော့မပြီးတော့သူပဲ။ဘုရားသူများတွေရဲ့ချစ်ခင်မြတ်မှုဘူလာမှုကိုခံရရင်ဆိုရင်သူပြီးတော့လူပဲ။မခံရတော့ဘူးဆိုရင်သူပြီးတော့လူပဲ။ဒီတော့ယူတာသူဟာမျက်နာရှိတဲ့သူဓမ္မဖို့မျက်နာကြည့်တဲ့သူပဲ။ယူတာသူဟာမျက်နာမရှိတဲ့သူမျက်နာငြိရသူပဲ။မျက်နာငယ်သူကအရာရာမှာအခက်အခဲတွေကစီးနေမှာပဲမျက်နာရှိရင်အရာရာချုံးမှုနေလိမ့်မယ်အရိယသစ္စာအတိနဲ့ဆက်ပြီးကိုယ့်ဘဝမှာဘယ်လောက်အရေးပါနိုင်တာကိုတွေးတက်ကြပြီးမေ့နှံ့တဲ့စိတ်သက်ထားနိုင်ကြဖို့ဖြစ်ပါတယ်တန်ဖိုးအခမဲ့လောက်ဖြစ်တဲ့အရိယသစ္စာတရားကိုစီးဖို့မိဖို့ကြိုးစားနိုင်ကြပါစေလို့တတိပေးရပါတယ်ကြံတဲ့စာမျက်နာကလေးမှာတရားအကြောင်းဆက်ရေးလိုက်ပါဦးမယ်တကယ်တမ်းကမတို့ဟာဖျားတရားတန်ကောင်ကိုစိတ်ကပ်နေကြသူဖြစ်ကြပါလေ။အဲ့ဒါမှမှားခဲ့တာရှိနေပါလေ။မှားတာကဖျားတရားတန်ကောင်စိတ်ကပ်တာမှဖျားတရားတန်ကောင်ကိုမတိပဲစိတ်ကပ်မိတာပါပဲ။ဖျားတရားတန်ကောင်ကိုစိတ်ကပ်တာဟာကောင်းပြီမဲ့မတိပဲစိတ်ကပ်မိတော့အကောင်းမဖြစ်တာပါပဲ။မစိတ်ကပ်မိတာထက်တော့မတိပဲစိတ်ကပ်မိတာပိုမကောင်းဘူးလားမျိုးရှိပါလေ။အဲ့ဒီလိုပဲပြောချင်စရာပဲပေါ့။ဒါပေမဲ့မထူးပါဘူးလို့ပဲပြောရမှာပါမရှိတဲ့သူဟာအရိယသစ္စာတရားမနာကြနားမလည်ရတယ်လို့မတိပဲရှိတဲ့သူလည်းပဲမနာကြရနားမလည်ရတာပဲဟုတ်ပါလားဖရာတရားတန်ခါယန္နာ၃ပါးစီကရရှိမဲ့အရာဟာအရိယသစ္စာတရားပါပဲအဲ့ဒါရမှအရိယဖြစ်ပြီးဇူတာအောင်ငင်းချမ်းသူဖြစ်ပါမယ်အရိယသစ္စာတရားမနာကြနာပါမလေဖြစ်လို့ကိုကိုကိုယူတာသူစင်အောင်ဗာချင်ရမယ်မသိသူပဲဖြစ်မှာပါမယူတာရင်လူပိပိတတမဖြစ်သူပဲဖြစ်မှာပါစီးကတ်သူဟာမစီးကတ်သူထက်အရိယသစ္စာတရားနာကြရနားလည်ရမှုအကြောင်းမရှိဘူးလားမင်းလည်းရှိတယ်လို့ဖြေရမလို့ပါပဲဒါပေမဲ့ဒါလည်းမထူးပါဘူးလို့ဖြေတာတည်းပဲထည့်ရမှာပါစိတ်ကြကြတဲ့သူတွေကိုအစိကခံသူတွေရဲ့ညွှန်ကြားချက်ကအရိယသစ္စာတရားအတိနဲ့တလွဲရည်ကြီးဖြစ်နေကြလို့ပါပဲ။ဒါနတွေပြုကြ၊ဒါမလူချမ်းသာနဲ့ချမ်းသာဖြစ်မယ်၊သီလတွေစောင့်တည်ကြ၊ဒါမအပေပေးနဲ့ဝေးကြမယ်၊ဘာဝနာတွေပွားကြ၊ဒါမရုံနဲ့ဖြစ်ပျက်သူ့ဆုံးရကိုမျက်မှောက်ပြုနိုင်မယ်။မာမုတ်သူမုတ်ဒိဋ္ဌိတွေ
Dainty beauty, pijama, sasa, so money, secret to me, ha, lanyon, pit, yan, jarin, hola. Digana de la baonaria, payasin, mukwin bogin, rega, lumi, tija bida, lukta jabida riba. Mata dira, nyon yajabu, kauma. Tabida, nyon yanira, tadanaro, yet nyon yazia, nyon yanira, lem hoba. Tadana, nyon yajaha, digana de la baonari, rem hokula, mutin lava.ဟုတ်တယ်ပြောရမလို့ဖြစ်ပါတယ်ဒါပေမဲ့ဒီလိုပြောလို့မဖြစ်ပါဘူးသာသနာတွင်မာယောသာသနာပမာဝါဒါနတိလပါဝနာကပါရာကြီးဖြစ်လိုပါတယ်ဒီတော့သာသနာညွန်ပြချက်ကိုဒါနတိလပါဝနာရင်းလောက်ကြဆိုတာလောက်ဟုတ်တော့ဘူးပေါ့သာသနာညွန်ပြချက်ကဒါနတိလပါဝနာကိုပဲလူတိုင်းရဲ့အတိအမြင်သဘောဓမ္မနဲ့ကျော်လွန်တဲ့အတိအမြင်သဘောဓမ္မနဲ့ပြုလုပ်ကြမှုညွန်ပြချက်ဖြစ်ပါလူအတိမြင်သဘောဓမ္မနဲ့ဌာနတိလဘာဝနာကဘယ်လိုလုပ်ကြလို့လဲဒါပြကြည့်ရမယ်ဘဝကုကောင်းအောင်ဘဝငြိမ်းအောင်လုပ်ကြလို့လဲပေါ့လူအတိမြင်သဘောဓမ္မထက်လွန်တဲ့အမြင်နဲ့ဌာနတိလဘာဝနာကိုဘယ်လိုလုပ်ရမလဲပြရမယ်တာဝန်ဝတ္တရားဆောင်ပြီးဆောင်မရမယ်တာဝန်ဝတ္တရားပွားများရမယ်တာဝန်ဝတ္တရားဒါတွေအရလုပ်တာဖြစ်ရမှာပဲဒီတာဝန်နဲ့ဝိတရားတွေကဘယ်သူကပြည့်ညတ်ထားတာလဲမေးလေဘယ်သူကမှပြည့်ညတ်ထားတာမဟုတ်ဘူးဒီတာဝန်ဝိတရားပြက်ကွက်ရင်ပြက်ကွက်သူမှဒုက္ခများမယ်မပြက်မကွက်သူမှဒုက္ခကြီးမယ်ဒုက္ခများမှာကိုယ်တိုင်သိပြီးဒုက္ခမများမယ်ကြီးမယ်ဒါနသီလဘာဝနာမှုကပြုစရာတာဝန်ဝိတရားပါပဲဒီလိုဒီဒါနသီလဘာဝနာတွေမလုပ်လို့ရောက်တဲ့ဒုက္ခကိုသိတဲ့အသည့်ဟာလူတလေအသည့်မြင်သဘောဓမ္မနဲ့သိလို့မရတာဖြစ်နေတယ်ဥပမာမှာလူမျက်စိကအရောင်၆မျိုးမြင်နိုင်တယ်။အမြောင်လေးမောင်ရောင်ဝါရောင်နဲ့စိမ်းရောင်ပြရောင်ခရမ်းရောင်ပေါ့။လူမျက်စိကဒါပဲမြင်နိုင်ပေမဲ့အရောင်ကဒီလောက်မကရှိတယ်။အမြောင်အောက်ကအနီအောက်ရောင်ခရမ်းရောင်တော့နဲ့ခရမ်းလွန်ရောင်တို့ပဲ။လူတစ်လေအတိအမြင်သဘောဓမ္မအရာသိတဲ့ဒုက္ခနဲ့ဒုက္ခကြီးမှုကခံစားချက်အစိုးနဲ့အကောင်းတွေပဲဖြစ်နေတယ်။ခံစားချက်အစိုးထက်ဆိုးတဲ့အဖြစ်နဲ့ခံစားချက်အကောင်းထက်ကောင်းတဲ့အဖြစ်ကိုလူတလေအတိအမြင်သဘောဓမ္မနဲ့မသိနိုင်ဘူး။အဲ့ဒါဒုက္ခနဲ့နိဗ္ဗာန်နဲ့ဒါကိုလူတလေလုံးအတိနဲ့သာသိနိုင်တာဖြစ်တယ်။ဒီအတိဟာဒါနတိလဘာဝနာတွေပွားလို့လည်းမသိဘူး။သိသူကိုအမိမရလို့မသိနိုင်တဲ့အတိပဲ။သိသူကိုအမိရအောင်တော့စင်ကြင်မှုမလိုက်ရင်မသိဘူး။တိမှာပဲဒါနသီလဘာဝနာပွားနိုင်တယ်ဆိုတာသိကြလောက်ပါပြီ။မတိပဲဒါနသီလဘာဝနာပွားရင်ဒါနသီလဘာဝနာပွားတာကြောင့်ပုံမတိတာပဲရမှာပဲ။တိပြီးမှဒါနသီလဘာဝနာပွားရင်တော့ဒါနသီလဘာဝနာပွားလို့ပုံသိကြမှာပဲ။ဒါကြောင့်ဒါနသီလဘာဝနာကိုသာသနာလမ်းမှာဖြစ်ရနေကြသူတွေဟာဘုရားတရားတန်ခါကိုမတိပဲစီးကပ်နေကြသူတွေမှာရတဲ့အဖြစ်အနာစာပဲ။သူတို့ဘေးတွေကဝေးကြဖို့ဘုရားတရားတန်ခါစိတ်ကတူဟာဘုရားတရားတန်ခါကိုတိရဲဆိုတဲ့ယတနာတို့ရဲ့ဆောင်အပ်တဲ့တရားဓမ္မကိုတိပြီးမှစိတ်ကမိကြဖို့လိုအပ်လာပါတယ်။မတိပဲစိတ်ကမိတာဟာတော့မစိတ်ကမိသူငဲတဲ့အနည်းနဲ့ထပ်ပူညံ့ရှိနေကြောင်းတိကြဖို့ဒီစာနဲ့အတိပေးလိုက်ပါတယ်။အားလုံးပဲဒီအတိပေးချက်နဲ့ရှင်လန်းချမ်းမြေနိုင်ကြပါစေ။ဓမ္မဝိဟာရဆရာတော်ရှင်ညာနာ1365ခုနှစ်တပေါင်းလာခြင်းရှိရ28ရက်2လ2004ခုနှစ်တောက်ကြံနေ့ဒကာဒကမတို့ရှင်လန်းချမ်းမြေရှိကြပါတယ်နော်ဓမ္မဝိဟာရတို့ရှင်လန်းချမ်းမြေရှိပါတယ်ဒကာဒကမတို့သာဝရရှင်လန်းချမ်းမြေရှိကြစေရန်ဆန္ဒမှများပြုလျက်ရှိပါဓမ္မဝိဟာရမန္တလေးနှစ်ပတ်လေပူလို့ဘွဲမှပြီးခဲ့တဲ့15ရက်နေ့ကပြန်လာခဲ့တာနောက်နေ့16ရက်နေ့မနက်မှာရန်ကုန်ပြန်ရောက်ပါရန်ကုန်ကျောင်းမှာအလုံးအေးအေးဆေးဆေးပါပဲကလေးတွေလည်းကျောင်းမှမှန်နဲ့တက်နေကြပါတယ်ရန်ကုန်ကတကာတကမတွေချမ်းမြေးလျက်ရှိကြပါတယ်ဒီတစ်ပတ်မှာတကာတကမတွေပြရအောင်မန္တလေးဓမ္မဝိဟာရနှစ်ပတ်လေပူလို့ဘွဲအတွေ့အကြုံတွေယူနည်းနည်းရေးပြပါမယ်မလာရောက်နိုင်သူများနဲ့အကြောင်းအမည်ရလို့မလာရောက်နိုင်ပေမဲ့လာရောက်သူများလို့သိနိုင်ကြအောင်နဲ့လာရောက်ပြီးမတိလိုက်သူများလည်းသိကြရအောင်လို့ပါပဲသိကြမှနောက်မှကိုရက်တီဖို့ပြုပြင်နိုင်အောင်ပေါ့
ကိုလေးရတာကတမဝိယာရီကလည်းပြီးရင်မိပြောက်သွားပြီးတတိပေးဖို့ပြဆရာကြီးတွေမဖို့ပြနိုင်တာကြောင့်မိမိကအတိပေးထားတဲ့အနေနဲ့ပါပဲမဝိယာရီရန်ကုန်ကပြဖို့ဝါရီတရက်နှစ်ညမှထွက်လာခဲ့ပြီနှစ်ရက်နှစ်မနဲ့မှနန်းလေးရောက်ပါတယ်နန်းလေးမှချမ်းမိမဲ့တိတ်ဆိုးပါဘူးဒါပေမဲ့ရောက်ပြီး၅ရက်မြောက်လောက်မှတော့ဒီပရိစ၅လောက်ထိအေးသွားတယ်ရေမချိုးနိုင်အောင်လောက်ရေမချိုးနိုင်တော့လောက်အောင်ပါပဲ เจ้าเนี่ยก็ยีเหมียวก็เลยยีเป็ดนี่เปลี่ยนลาซะไปสิเตบุ๋มเลยยีลงยาได้ติเป๋สู่ลูกปั้นอูบิลิอเนงเนี่ยเว้ยสิบุ๋มตุ่ยอ่ะเจ้าอาชีเนี่ยนอกก็ซีโอดันโหอุ่นเสียชิ้นนี้ก็ชิ้นแผ่ทาลูกเล้นนี่เจ้าชื่อญัตนาตะไดเนี่ยอวินตะกาฤดูตะมะนายก็อู้อ่องเป็งกวยหลอนเนี่ยตาตะนี้ฤดูก็ลุจ้าผู้เมดุอุ๊ดเต้จอกดิฉะนี่ล่ะตุ่ยแก่อ่ะ เจ้าหม่องซีโอดันโหโกบกะกะโหกัดผิดๆกาบุมาแก่ยาชื่อก็ลงอยู่สู่แล้วนอกก็เลยลงอีอารมณ์ลงมาหมดบาเลยทีนี้นิดปัดเลยปู่โซไว้มาแมนนี่โกบกะก็เลยเทเมียวิสะอนุมีอะเน้บาแมนนี่โกบกะก็เลยด่าด้วยอ้างเงินตัวอตันจ้ายาบาเลยอนุมีอะเน้ดาก็เลยเฉ็ดต้งเจ็ดหลอกจ้องมาเลยปฐมตะเฉ็ดก็อย่าตัดปันวินดูจ้าผู้โซโอทาโร ดาวปูหุยย่าจังขึ้นมาบ่นอกเสร็จก็ตรุหนีลาสาวีเวยะลูกเมตัวกုံตั้วย่ามาบ่นอกซุงตะเฉ็ดก็หนีละแท้มาหนีเจ็ดเด้จ่าบ่ดาฤจ่ามาแมนดลีโกบกะหาจ้องเท็งเต็งผู้ตะตะเน่เวตะหนิมาหนั่นเต็งย่อๆต้งหนีย่าบ่ดมะวิยาฤโตตะหนิมาลีจิงหยอกดีนั่นละหลอกจาหนีจิงหยอกลาเนี่ยเอปิเอเต็งเอปิย่าลาเนี่ยสิดาบ่ทีโดเลยวินลีย่ามาบ่เว อารมณ์ไม่ได้รู้อย่างนี้ไม่ถูกป่ะล่ะตรุเลยโกบกะวินทั้งอย่างล่ะตั่ละล้นสั่นอึดเนี่ยอย่างล่ะบ่ถ้าจังมีหาอี้จี้ดาบ่เว้ยดีพุทธภาษามาเวทาสุจองมีไม่ใช่ค้าอัพแปดเป็นคันค้าอัพแปดเป็นคันยะล่ะเนี่ยไม่ใช่มันก็ไม่เปล่าไหนเอาเว้ยขัดลายเป็ดจักมาบ่เว้ยเลลายมันจี้จักยะมาบ่ดูอ่ะปอดจินดูเตียไล่ซ่าดา ก็อองจองทุจองจองนี้สุดาหลูก็อึดไม่คันนายอยู่บ่ปู่โดไว้นี่ก็มันดีกอบกะกูซาอุตันทุ่งอ่ะอคันนาตรีมาวินูบาเลยปู่จะบ่โอ้อธิเปศีเนี่ยสกาเปียวตัวเลยธรรมวิหารนี่ก็ขั่นซ้ายาบาเลยอี้สีหลูดูเตียนานมาเลยกูไม่ตัดไหนนะปู่จะขั่นยะดิปู่ตั้วจะเลยมะลาหลูบาเลยไอ้หลูไม่ปู่ยะสีจิมาอู เตียเปวิยาเจ้ามาเตียเอวิคู่จินุลาจาระဖြစ်လို့ဝေဘူးခံနေစွာကြီးနဲ့သူတို့တွေမှာတိုးနေတိုးမနေစေချင်ပါဘူးဒါကြောင့်အဲ့ဒီမှာဝေဘူးခန္ဓာကြီးကရှေ့တန်းမှာနေရာယူနေစေချင်ပါဘူးတောင်ရှိရင်စောက်ရှောက်အဲ့ခံသွားဖို့ဝေကဘယ်ကရမှာလဲမေးစရာပါပဲဝေမရှိရင်ကောင်းမှုလှတဲ့ဘယ်လုတ်ဖြစ်ဖြစ်ပဲအလုတ်မဖြစ်ပါဘူး အဲ့ဒီငွေပူဇာရရင်လည်းအဲ့ဒီငွေပူဇာတာကြောက်ပြီးအလုပ်ဖြစ်မှုအဟန့်တာဖြစ်ပါတယ်ဒီတော့ဒီလန်းတစ်ခုအကြာကလန်းတစ်ခုထွင်ရမှာပါအဲ့ဒါကငွေတက်နိုင်ပြီအတိအမြင်လည်းရှိသူကငွေစုစုခဲခဲကလေးလို့ငွေတက်နိုင်ပြီမဲ့အတိမရှိသူစီကဖြစ်ဖြစ်အတိရှိပြီးသူငွေမတက်နိုင်စီသူကဖြစ်ဖြစ်ဖြစ်ညစ်မနေဘူးပေါ့အတိရှိပြီးငွေမတက်နိုင်သူရဲ့ခက်ကြဲကြဲအမှုတွေနဲ့ငွေစုစုခ
င်းစားကမ်းကိုမလုပ်လဲဖြစ်သေးတဲ့အစ်စ်အလုပ်ကိုမလုပ်ကြပဲလုပ်မှဖြစ်မှာလောက်ပဲလုပ်ကြမှာမွေအတက်တဲဖက်ပေါက်အဖြစ်ရာသက်ပံငွေကိုမန်လေးဘောပကကခြေပြီးအဲ့ဒါကိုမန်လေးဘောပကကအနည်းဆုံးလူအပ်မှာလောက်ရအောင်အတိုးနဲ့ပြန်ခြေပြီးအဲ့ရရတဲ့အတိုးနဲ့သုံးဖို့ပေါ့ရတဲ့ပံငွေကလာမယ့်ဝါဒူလာမှဆိုရင်30လောက်ရှိပါမယ်20လောက်ကိုမန်လေးဘောပကကခြေပြီးတရားကန်နှောင်းလောက်ကိုယူလိုက်ရင်တလ2000လောက်ရမှာဖြစ်လို့အကျက်တဲပြေသွားမှာပါဘဟုဂောပကဘဟုဂောပကအခု400ကန်နှောင်းလောက်ပြန်ပြီးရတဲ့ပံရဲ့အစီရင်မရော့ဘူးပေါ့
အဲ့ဒီလောက်ဖြစ်အောင်တော့မန္တလေးဘောဂကကအားစိုက်ပေးကြရမှာပေါ့ဓာတ်ထက်လိုအပ်သေးတယ်ဆိုရင်လည်းဓာတ်ထက်ပိုဖို့လည်းကြိုးစားကြရမှာပေါ့ဒါဆိုရင်ငွေစိုက်ကြတဲ့ပြဿနာနဲ့ငွေတို့ယူကြဖို့ကြိုးစားပေးကြပါလို့ပူဇော်ရတဲ့ပြဿနာကြီးရင်းမယ်မဟုတ်လားဒီလိုလေလှုပ်လာနိုင်ရတဲ့ပံမူရာစာအမီစုဆောင်စဉ်ကအကျိုးကိုပုံမှုဆောင်ရွက်လာနိုင်တာကိုတွေ့ရမှာပါ အဲ့ဒီလူဆောင်ရဲ့နိုင်တော်ပြီဆိုရင်ပြစ္ဆုတ်ပံကမ္မဝါဒဗုဒ္ဓဘာသာအတွက်လူအပ်တဲ့ဝိမှန်တည်းရာသက်ပံဝေကကြီးရအောင်လုပ်ပြီးပြစ္ဆုတ်ပံကမ္မဝါဒဗုဒ္ဓဘာသာဆိုင်ရာလူဝေအလုံးကိုလည်းဝေယဝိသဝေကြောင်းဝေစရှိတဲ့ခေါင်းစဉ်တွေနဲ့မထားတော့ပဲရာသက်ပံခေါင်းစဉ်တစ်ခုလည်းအောက်မှာတွင်းရင်ပြီးတော့မှာပဲအဲ့ဒီခေါင်းစဉ်နာမည်ကတော့ပြောင်းရလိမ့်မယ်ရာသက်ပံဆ
ตัวป่าเลยมาหูละที่รู้ที่ท้องสิ่งเปลี่ยนมาเลยอันนั้นอันนี้เปลี่ยนเต็มยามาเลยอันนี้รู้เลยสุดเลยนี่เป็นนี่นาเลยเลยกลางเลยมาหูละอันนั้นสุดเลยนี่เป็นที่จับตาเลยที่เกี่ยงรู้อันนั้นสุดเลยสก้ามาช่วยเนี่ยมาเปลี่ยนเลยผู้สูงได้เปล่าที่รู้เนี่ยไปรู้มาตัวแข็งเปลี่ยนเด็กสิ่งไม่เจ้าองต้องเสียไม่มีที่รู้ว่าเลย ตัวเราเนี่ยเราตัวเด็กเปียช่วยเพื่อต้องช่วยเราจริงๆเราไม่เปลี่ยนไม่ช่วยเนี่ยอย่างนี้มันก็ใช่เนี่ยเนี่ยดูแต่จีทวันหนึ่งมันโหดละแต่จริงๆเนี่ยมีอันนี้เราไม่ได้อันนี้เปลี่ยนเลยแต่มาผู้เส้นใจยามาละจริงๆเรื่องสิ่งเหล่านี้จริงๆเรื่องต้องช่วยผู้เส้นใจในใจเราที่สุดเป็นแก่มาว่าเราอุตส่าห์พัฒนาไว้ใจเราเนี่ยนะผู้เราก็เจ้าเดินนี่แหละยังไงแต่เราไม่อยากจริงๆวันนั้นแค่ไป ดูอันลูกเจนี่ยังไม่ยากเลยแต่เป็นแม่ลูกเจนมันมีอะไรยากเลยแต่ป่ะคุณตัวที่อยากจะก็อันนี้โอเคแบบยาวแล้วพอละจริงๆอ่ะที่เกิดเป็นจุ๊บชิชิที่บ้านไม่ใช่สามเยอะตัวมาที่ป่ะแต่วันที่ดูเวลาดีเทปปังกูเจนี่จะมาวะคุณที่อันนั้นก็ลูกเก๋กูเทวีเทวีมีดูสูงมีปัญหาอาจจะอินทงสีดีว่ามองบุเบบุหรือเลือดกูบุท่าจ้าวะคุณท่าจ้าวะ เป็นยังไงที่คุณตัวลีน่าเช่าอยู่แบบที่ไหนใช่ไหมที่จ้าเราพบผู้บ่คนที่อุตส่าห์มีมาอุ้มอยู่มาแต่บางวิอาเนี่ยมาตัวอุ้มอยู่อุจจูอุตติสังดูเราไปอุตติสังงานเดียวอุจจูอุกันเนี่ยติ้งเช่นเนี่ยจะเนี่ยลุงยาจะติ้งสีลาบาร์ดูดูเดือดดูจ้าเจงอ่ะที่ดูเงี้ยน่าจะมาต้องช้ำเลยที่จ้าเราคุณเลี้ยงยังมา ที่ลุงยาต้องจ่ายพิสูจน์เป็นการมาวาระกุฎาบาดาเอจุ่ยพิสิยังในสังเกตที่มีกองทุนเปลี่ยนดาวน์มาพิสูจน์ว่าที่ยังลูกหาลูกเด็กลูกหนุ่มคุณยิ่งจะน่าธรรมดาจะบอกว่าแต่จะดีลุงยาเอาเงินในหนุ่มที่มาไม่ได้บ้างเลยที่มาได้หนุ่มมาทำอะไรหนุ่มในสายวิญญาณในยุทธายุโรปต้องใช้ดาวน์สิกุลชีวาว แต่ฉันพิสูจน์เป็นการมาว่าเราพูดได้ภาษาสัญญาสัญญาที่อาศัยได้มาต้องใช้ดาวน์ยูเอวาเลยในเบลเล่บูโรเว่ด้วยจงเลือกการเกิดมาลุกที่เดียวจะเกิดที่ทางเจียงยาเลยนะจะใช้เลี้ยวยาอุมาเลี้ยวยาอุมาวะไม่มาสู้คู่เดียวละวะที่บุญยังไม่ได้มีเลยก็ที่บุญเป็นสัญญาอย่างมันมีอยู่ต้องมาเจียงมีเจียงทับไปหมดวะสามสามจุดไม่เหมือนสี่จุดไม่เหมือนสี่จุดไม่เหมือนสี่สามสามหรือ ผู้เราเวียนเราดีอะดีเชิงในเรื่องมาชีวิตในจะเอาบ่เวจีนะที่เราดูดูก็เวเดติมุสูเปลี่ยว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 จีนี่สูอุอังเดนยิ่งเดียวสิ่งที่ทำมาปาลาลุอุอังเดนยิ่งเซ็กที่ได้เดือดที่อาบานอีโรอุทุนีวีเลยผู้กบกับเราวีเลยใส่เงินเลยผู้กบกับมาเต็มที่อาเวผู้ยาลุกติกเอาขันสายาบุชีบานผู้กบกับเราซีวีเล อันยังส่งลงมาไม่ใช่เวลาไม่ใช่ปุ่ยอะไรนักวิโรอุกุนาระทุกสาวกนี้วิ่งเต้าวิบ้านหรือทำไมอะไรแบบเยอะเลยบีเนะโอ้โหก็ว่าเวลาตาลุกตัวมาตัวมาวิ่งไปจ้าราจาโมยาวิ่งตีอันตาเลสิมกังเนี่ยวิ่งไปปฏิบัติมาลุเลยมาส่งอะไรจังก็มาโอ้โหก็ว่าวิ่งทุ่งยี่เสงอะไรนี่มันน่ะก็โมยามันนี่ด้วยจงเช่นเดิม อุทุยกาเดมาวิยาลีเอียธรรมะชิมเวลุชนะลุสุเบวาลุธรรมวิยาลีแทนตั้งสุลาดูเลติมชีวาวเซยาลาวเบพิม
เกี่ยวกับเรื่องสุรบุญญาคันธ์จะดีเปล่าบ้างตอนนี้ถ้าเกิดดีเนี่ยจะอยากสวยงามมาพบกันที่สุดแห่งการมาว่าเราสวยงามสุดทุ่งเสียงเอาไว้ใส่ยาเทียบเยี่ยดมิสาดีที่เชิงค่ายน่ะเขียนบุญดารีคันธ์จะดีเพียงเดียวบ้างแต่เกี่ยวกับดารีคันธ์จะยังพบบ้างผู้หญิงคนนั้นไม่พูดพิเศษนะแต่เป็นลูกศิษย์ศิลาอยู่ว่า ทีนี้อามาจังไซลูกต้องมีเปล่าเปล่าอยู่ไหมอู่อังเดนยังอ่ะตุ๊กซ่าเลยว่าแต่ตุ๊กมาที่นี่มีลาลูกนี่เลยที่อ่ะที่นี่ที่นี่มีเปล่าลูกอู่อังเดนยังที่อามาบ้างเลยที่นี่ลูกจีรักที่มาที่มาเลยปีรอตะคุชีเลยอู่นี่วิมังอ่ะเนื้อกุ้งเลยมีอาจารย์ซีเวจันยูปีไรจับมาเปล่าเลยเชียงกงอ่ะไอ้ลูกเลยลาลูกอ่ะเลย แต่เนี่ยถ้าเล่นมาลูกเขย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 ที่บุรีสุวรรณมันยังอะไรมันมีปกติเสียงอ่ะเนี่ยก็ตอนนี้ยังคงพยายามวิ่งกันแต่ตอนนี้ตั้งแต่ไปดูไล่ในมาเลยสิ่งที่เราไม่กลัวเพราะสาบุกัสสิบีเดือดสุดแล้วมันจะมีทางไหนล่ะแม่นี่ล่ะจะมาสุดแล้วเนี่ยทำไมสาเหตุอ่ะอุ้ยสูบเปลี่ยนเยอะเลยสุดแล้วมาเช่าตัวนี้เอเดจันยาเลย ดูดูขันเสียมันนี่ตลาดเปลี่ยนเกิดจากอุทัยยะตุตุเปลี่ยนขันยาเรื่องสูงยามมันไม่เอ็นนั่นพี่ค่ะมันนั่นมาเช่นอะไรยังงงว่าอะไรยังงงว่าอะไรด้วยเมื่อนั่นเราใส่ปุ๋ยอยู่ท่าละที่เราเพียงขอบุสิ่งเช่นปุ๋ยหรือสุราเนี่ยตุทำไมซาดิ้งอ่ะสร้างงานมาเก่ามีขันยาอยู่สุราเนี่ยเลยแต่ที่เช่นอะไรขันยาจะเนี่ยเปลี่ยนเช่นเนี่ยยังงงว่าเอเดม ตัวเล็กน่าท้าแข่งยาดิ่งพวกเจ้าหนีแน่เลยอุทัยหรือขันซาจันเนี่ยเปล่าดีเจ้าขันซาจันเนี่ยน่าทำยาโรราลุตมาวิหารยาเอาไม่ได้กูขันซายาเอาเปล่าขันยาอุ้งโรรามาเปล่าเลยแต่พวกเส้นจามีพวกยิ้มแข็งพวกยิ้มพิเศษบ้างเลยไอ้หมันขันซาจันมาบาดเวงขันพิเศษลุ่มมีบุตรจูซาใจยามาบ่ ดีลูมหอยเนาะลูรีหาเดียวกูเดียวเจ้าอยู่เช่าช้างนี่จ้าเลยแล้วบอกว่าไม่ต้องไหนพี่จ้าบ้าเลยดูว่าไปดูสัวเว้ยตัวเนี่ยตัวปังซีนี่อยู่ดีนี่จริงจ้าเลยไอ้ดีนี่จริงนะเนี่ยสั่งจริงเนี่ยหูตะคุ่งชิ่งนี่ลูมีอะไรเลยแต่จังกูเสียทางเนี่ยกูเดียวสูงพี่ตะคุ่งเนี่ยที่มีน้าทางบ้างเดียวมีกูเจ้าจ้ามาปังซีนี่อยู่ไหนจ้ามาบ้า แต่ก็เลยกูกูกูลูกเทก้าลูกพี่เต๋อลูกเมียมาลูกพี่ป้ามาลูกอุปยมเป็นการลูกกูกูเนี่ยเนี่ยเตี้ยแต่มันบอกลูกกูเกตินลูกกูมาจากกูนี่ดูพี่เนี่ยเตี้ยลูกอุปยมเจ้าขยันดูพี่ป้ามาลูกไม่พี่อ่ะลูกไหนก็เล่าไปลูกจ้าวะลูกไหนน่าจะปูลูกลูกอุปยมอ่ะลูกพี่ขยันไหนมาเลย ที่เด็กเด็กนี่เป็นเลยเว้ยด้วยเจ้าเนี่ยเต็มงานสาวลีหัวเจี๊ยดีสาวนี่ก็ชุบไหลบาดีก้าวเอาสาวในจับบาดีจะมาวิหารี